ଆଗୋ ତହୁଁ ଦୂତିଦାସ ଚଲେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ। ନଣନ୍ଦ କେହି ନାହିଁ ସଙ୍ଗେ, ଶାଶୁ ନଣନ୍ଦ କେହି ନାହିଁ ସଙ୍ଗେ, ରାଧାଙ୍କୁ ଭେଟିଲେ ମା। ଆଗୋ ଦେଖି ରାଧିକା ଉଠିଲେ, ଏ ମା ଧରି ଦୂତୀ କର ନେଇ ନିଜ ପୁର ସଜନୀ ରେ ମକର। ଏ ସଖୀଲ କି ନିମନ୍ତେ ବିଜେ କଲ ଲୋ ସଜନୀ। ସଜନୀ ଲୋ, ଏ ଫଗୁ ଚେମେଲି ଫଗୁ ଫକ୍ କଲା। ପୂର୍ବର ସାନ୍ ଦେଖି ମୋର୍ ଛାତିଟା ଧକ୍ କଲା ଭାଇ। ଏ ତୁମର ଛାତିରେ ଥୁକି ଦେ, ଧକ୍କା ଛାଡ଼ି ଯିବା। ସଜନୀ, ତୁମେ ମୋର୍ କଥାକେ ହେତା ସଲୋ। ଏ ମା, ତୁମର କଥା ବୋଲଛ? ହୟ, ହୟ। ତୁମର କଥାରେ ମୁଇଁ ହଗି ବସିଥିଲି ବୋଲେ। କେନ୍ତା ହେନ୍ତା ବୋଲସି ଗା? ହେନ୍ତା ନାଇଁ ସେ ମାମୁ ଗୋ। ଆମର୍ ଶନି ହୋ ସମୟ ହେଇଗଲା, ଠାନେକେ ଯାଉଥିନୁ ପିଲା। ହେ, ଜାଣା ଖାଲେ ଠାନେ ଖାଉଥିନୁ ଗୋ। ଝାଡ଼ା ଗଲେ ଗୁଟେ ଗୋଡ଼ୁ ଧରିକେ ଯାଉ। ହେଇଥିବା, ହେଇଥିବା। ହେଟା ତାପରେ ଅଧା ମୁଇଁ ଅଧାରେ 50-50 କରୁଥିନୁ। ହେଲେ କାଁ କରବ ରେ ମା, ମାଇକିନିଆ ଟୁକେଲ ମା ଘରୁ ଶାଶ ଘରକେ ଗଲେ ସବୁ ଛୁଚାଟା। ଆରେ ଚନା ଘିଚି ଗଲା। କଞ୍ଚାଟା। ସଜନୀ। ଆରେ କି ପାଇଁ ଆଇଲ ରାତିରେ ମକର, କି ପାଇଁ ଆଇଲ ରାତି? ଏ କି ପାଇଁ ଆଇଲ ରାତିରେ ମକର, କି ପାଇଁ ଆଇଲ ରାତି? ଏ ତମକୁ ଦେଖି କରି ସତେ ମୋର ମକର ଦୁଲକି ଯାଉଛେ ଛାତି। କହ କାଁ କଥା ହେଲା? ତମେ ଆଇଲ ରାତିର ବେଲା ମା। ହେ ତୁମେ ଆଇଲ ରାତିର ବେଲା ଗା, କହ କାଁ କଥା ହେଲା? ଏ ସଜନୀ, ଏ ଶାଶୁ ନଣନ୍ଦର ଘରରେ ମକର ଲାଗୁଥିସି ବଢ଼ା ଡର। ଏ ନାଇଁ ଡର। ଏ ଶାଶୁ ନଣନ୍ଦର ଘର ଗା ମକର ଲାଗୁଥିସି ବଢ଼ା ଡର। ହେ ମୋର୍ ନନ୍ଦ ଭଗାରୀ ବଢ଼େ ଦିର୍ବା ଜାଲି ପୁଲି କହେବେ ନଗର, କେତେ ନିନ୍ଦା ପାଏମି। ହେ ଯେନକେ ଗଲେ କଥା ଶୁନା ହେମି ମୁଇଁ, ହେ ଯାହିଁ ଗଲେ କଥା ଶୁନା ହେମି ଗା, କେତେ ନିନ୍ଦା ପାଏମି। ଏ ସଜନୀ। ଏ କାଲେ ନାଇଁ କି ତ ଯୁଗେ ବି ନାଇଁ ମା, ଆଏଲ ତ ନିଶା ରାତି। ଏ କାଲେ ନାଇଁ କି ତ ଯୁଗେ ବି ନାଇଁ ଲୋ, ଆଏଲ ତ ନିଶା ରାତି। ଆର୍ କେଡ଼େ କବାର ଅଛେ କହ ମୋର୍ ମକର, ମନରୁ ତୁଟିବ ଭ୍ରାନ୍ତି, କହ କହ ସଙ୍ଗିନୀ। ତମେ ଆଏଲ ନିଶା ବନି ମା, ତୁମେ ଆଏଲ ନିଶା ବନି ଗା, କହ କହ ସଙ୍ଗିନୀ। ସଜନୀ, ତାହେଲେ ତମେ ସତ୍ କଥା କହଲ। ଏତନିକା ନିୟତ କି ରାତି କାହିଁ ଆସଲ ବୋଲୁଛେ? ଏ ମକର, ମତେ ରିସ୍ମିନି ହୋ ହେଲେ କହେମି। ସଜନୀ, ହେଟା ଯାହା ବି ହୋ ମା, ମିତା ମାର୍ସା ଦେ ଗୋ। ହେଟା କାଁ ବୋଲି ରିସ୍ମି ହେମା ଗୋ? ଓ ଚିନ୍ତା ଛାଡ଼ ଗୋ। ବୋଲେ ରିସ୍ମିନି ହୋ ତ? ନାଇଁ ଲୋ, ନାଇଁ। ଆଗୋ ଦୂତିକା ବୋଇଲେ ଶୁଣଲୋ ସହି, ଗୁପତ କଥା କହିବି ମୁଇଁ। ଏ ସଜନୀ, ଗୁପତ କଥା ବୋଇଲେ କୋଲେ କୋଲେ କହଲୋ। ଏନ୍ତା ଗୁପତ କଥା ଭାଇ ଆମର ଘରେ ଦୁଆରେ ବି ଯାଏନି ଲୋ। ଯଦି ଗୁପତ କଥା ଶୁନଲେ ମାମୁଁ ଗୋ, ଏ ମୋର ଛାତି ଥି ରିଏକ୍ସନ କରସି ରେ ପିଲା। ରିଏକ୍ସନ କରସି। ସତେ ଗୋ। ବୋଲେ ହେ କୁକୁଡ଼ା ଗୁଡ଼ା ଆଡ଼େ ଜର ହେବ ଗୋ। ଏ, ଆସ, ବାରଣ୍ଡା ଆଡ଼େ ଆସ। ବୋଲେ ଭିତରେ ଆଡ଼କେ ଆସ। ଏ ମକୁରା, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ସେ ପିଲା କହିଲେ। ସେ କାହ୍ନୁ। ଯେ ମତେ କାଁ ବୋଲୁଥିଲେ? କାଁ ବୋଲୁଥିଲେ? ହଏ, ହଏ। ମତେ ପଠେଇଛନ୍ତି ନନ୍ଦ ନନ୍ଦନ। ମତାରେ ତାଙ୍କର ବୋଲି ସେ ମନ, ସେ ତ ପୁରୁଷଙ୍କର ବର। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେଲ ମକର। ଦେଖ ପୂର୍ବ ଭାଗ୍ୟ ଥିଲେ ତୋର ଲୋ ମକର। ମାମୁଁ, ମୁଇଁ ଯେ ଦେଖ ତ ଭାଇ ଖେକେ କାଁ କଥା କହେବା କା ବୋଲୁଥିନି ଗୋ। କାଁ ବୋଇଲ ଭାଲ? ଦେଖ ତ ମୁଇଁ ସେ ପିଲାକେ ଭଞ୍ଜା ବୋଲି କହେସି ଗୋ। ଇ ଗୁପବରେ ମତେ ବନେ ବୋଲବେ କେଇଟା? ଔଷଧ ହେବେ, ଔଷଧ। ପିଲା ବାର ନାମେ ଦାଗ ଦେବେ ଗୋ। କିଛି ନି। ଆଗୋ, ଭୁଜି ଖାଇବା ଲାଗି ସେ ପିଲାକେ ପରେ ମାନେ ଭଞ୍ଜା ବୋଲସନ୍। ହଁ। ମୁଇଁ କହିଲି କିନି ଗୋ, ହଁ। ନା ଗୋ ବାବୁ, ତୁମେ ତ ଗୋ ମାଇଁ ବୋଲସ ଆର୍ ତୁମକୁ ଭଞ୍ଜା ବୋଲସନ୍, ଏନ୍ତା କେନ୍ତା କହୁଛ ବୋଲି ଯେ, କାଁ ବୋଇଲା ସେ ପିଲା? ଚଲବା। ଝୁରି ଘିନବ ଝାଇଁ ଆର୍ ମାଝି ରଖବ ମାଇଁ ବୋଇଲେ। ମାମୁଁ, ଏନ୍ତା କଥାବାର୍ତ୍ତା ମାନେ ଚଲବା ଇଟା? ମୁଇଁ ଚଲାମା ଗୋ। ଚଲେଇ ଦେମା, ଚଲେଇ ଦେମା। ଏସେ ନି। ଚଲେଇ ଦେମା, ଚଲେଇ ଦେମା। ସଜନୀ ଲୋ, ଆଗ ଆମର ସେ ଆଜ୍ଞା ଆସିଥିଲେ ପିଲା ଏବଂ ଛୋଟ ଭଉଣୀରେ ଆସିକରି ସେମାନେ ରାଧାରେ ଘିନି ଟଙ୍କା ପ୍ରଦାନ କରି ଯାଇଛନ୍। ତାହାକୁ ସାହାଯ୍ୟ କରୁଛନ୍ତି ପାର୍ବତୀ ଦେବୀ ତାଙ୍କର ଧଳା ଛଡ଼ି ବାହାର କରି ଦେଗେବା। ସେହି ମା ଦକ୍ଷିଣ କାରଣ ଖଣ୍ଡେ ତାଙ୍କର କଲା ଛଡ଼ି ବାହାର କରି ଦେଗେବା। ଆଗୋ ରାଧିକା ବୋଇଲେ, ବାଇ କି ହେଲୁ? ଆରେ ପାପ ଚରିତ୍ର କାହୁଁ ଶିଖିଲୁ? ପାପ କଥା ଗୋ, ପାପ କଥା ପ୍ରତାପ। କାଁ ବୋଇଲ ଏ ପାପ କଥା? ଏଟା ଭଲ କଥା। ଇତି ଲାଭ ଅଛେ, ମା। ଲାଭ ଅଛେ, ଲାଭ ଅଛେ ନା ଗୋ, ଲାଭ ଅଛେ। ଜୀବ ଖାବ, ଘର ଦ୍ୱାର କରବ, ସଂସାର କେ ଦେବ। ମୁଇଁ ନି ଦେଖୁଛେ ସଂସାର କେ ନା। ସଜନୀ, ଆମର କାଏଁ ଟାଉନା ଲୋକ ନି କୁସୁମା ପଡ଼ିଛେ ଜୁହ୍ନା। ହେଲେ ବି ତ ତୁମର ମୁନା କଣାଟା ଗୋ, ଚିଲର ପଇସା ନାଇଁ ରହେ। ରହେବା। ଯଦି କେନକେ ବୁଲିବ, ତୁମର ଛୁଆ ପିଲା ମାନେ କେନ୍ତା ହେଇଛେ ବୋଲେ କାହାକେ କହେବ? ଛୁଆ ପିଲା ଥୋଇଲେ ତ କହେବ। ମାମୁଁ, ଯାହା ବିଲେ ହୋ, ଏଟା ଆମର ମନୁଷ୍ୟ କେ ତାନ ବାଣିଲେ ବଲ। ହେନ୍ତା ନାଇଁ ସେ ପିଲା, ଯାହା ବିଲେ ହୋ, କଣା ହୋ କି କୁଜା ହୋ, ଆମରଟା ଆମକୁ ପସନ୍ଦ ସଜନୀ। ଆଗୋ ରାଧିକା ବୋଇଲେ, ବାଇ କି ହେଲୁ? ଆରେ ପାପ ଚରିତ୍ର କାହୁଁ ଶିଖିଲୁ? ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ସେ ପିଲା ଅଟେ ମୋର ମାନ୍ୟ ଭଣଜା। ଆଗୋ ତାଙ୍କର ନାମେ କହ ନ ପାଇଲ ଯାହା ସେ ବା ବାଲ୍ୟ କୁମର। ଆର୍ କହିଲେ ନ ଜାଣି ଅଟୁ ତୁ ସିଆଣି ଦୂତୀ କେଲ କୁଟୁଣି। ହେ ଭାଇ ଖେ ମନେ ନ କଲୁ ବିଚାର ଲୋ ସଜନୀ। ଆଗୋ ଶୁଣି ଦୂତିକା ଦିଅନ୍ତି ଉତ୍ତର, ଶ୍ରୀକୃଷ୍ଣ ନୁହନ୍ତି ନନ୍ଦ କୁମର। ବସୁଦେବ ଘରେ ଜନମ ହେଲେ। ଆଗୋ ବସୁଦେବ ଘରେ ଜନମ ହେଲେ। କଂସ ଡରେ ଯାଇ ଗୋପେ ବଢ଼ିଲେ ମା ଅଷ୍ଟମଲ୍ଲ ସେ ମୁରାରୀ। ଅଷ୍ଟମଲ୍ଲ ମାରି କଂସକୁ ସୁହାରି ସଜନୀ ଲୋ ସଜନୀ। ସେ ତ ରହିଲେ ମଥୁରାପୁରୀରେ ସଜନୀ। ଆଗୋ ମାମୁଁ ଗୋ, ଆଗୋ ତୁମ ଜନ୍ମ କର୍ମ ଆମ୍ବ ସଙ୍ଗତେ, ଆରେ ପୂର୍ବ ଚରିତ୍ର ଜାଣିଲ କେମନ୍ତେ? ମୁଇଁ ଆଗରୁ ଜାଣିଥିଲି। ହେ ତ କଥାକୁ ମୋର ବିଶ୍ୱାସ ନାହିଁ। ହଁ, ବିଶ୍ୱାସ। ଆରେ ବିଶେଷ ଅଟଇ ନନ୍ଦର କହ୍ନାଇ କାହୁଁ ଜାଣିବେ ସୁରତି। ହେ ଗୁରୁ ପରି ମତେ ବୁଝାଉଛ କେତେ ସଜନୀ ଲୋ କୁଟୁଣୀ। ହେ କପେ କମ୍ପୁଛି ମଥା ମୋର ଲୋ ସଜନୀ। ସଜନୀ, ସେ କଥାବାର୍ତ୍ତା ହେଇ ନି ପାରେ ଭାଇ। ଆମ ନନୀ ଆଉଥିବେ, ଚାଲ ଲୁକି ଦେବ ଆସିଲୁ। ଏ ମା। ତମର ନିନି ଅଛନ୍ ତାଲି। ତମେ ସୋର୍ ନି ପାଇବାର ତାଲି। ତମର ମଉସା ପୁଅ ନେଇ କାଇଲ, ସେମାନେ କହି ପଠେଇଥିଲେ ପରେ କିନି। ହଁ। ଜୋର ଆନୁଛେ ଦେଖି ଯିମା ବୋଲୁଥିଲେ କିନି ଲୋ। ଯା। ତୁଇ ଭାଇ କେ, ତୁଇ ଗଜା କେ, ତୁଇ କଟ କେ, ତୁଇ ପୁରୀ କେ। ଏ ପରେ ପକଡ଼ି ଖାଇ, ମୂଲା ଶାଗ ଖାଇ। ମାଇ ପରେ ବହୁ ସଉତେନ୍, ଦରନ୍ ଜେଟାନ୍, ଭାଇ ବନେ ତେନ୍, ଟଣେଇ ପେତେନ୍। ମାଇ ପରେ ନୂଆ ତେଲନ, କାକର ପାନି, ଚାନି ଏସୁ କେତେ। ହଁ। ଇ ତୋର ପରର ଘଇତାକେ ଘଇତା ସୁଲାଇ ଲାଗେ ତୋତେ ରେ ବହୁ। କେନ୍ଟା ପରଟା, କେନ୍ଟା ପରଟା? ଭେନୁଆ ବୁଡ଼ାର ଗୁଜା ଡୁଙ୍ଗରିଆର ଗିଜ ପିଟି ପିଟି ଲାଗ୍ସି ଗାଲି ବଏଲା। ରହିଖିଆ। ହଁ। ସଜନୀ ଆଇଲ ନି? ଯାହା ବି ହଉ ତମେ ଯଅ, ସେ ବାବୁକେ କହିଦେବ। ଠିକ୍ ଅଛି, ମୋ ଏ ଶୁଣ ତ, କାଁ ବୋଲି କହ ଜାନିଛ? କାଁ ବୋଲି? ହେନ୍তুତି କହେବ, ବାବୁକେ କହେବ, ସେ ପିଲାକେ କହେବ। ହଁ। ସେ ଯେବେ ରସିଆ ପିଲା। ଖୁବ୍ ରସିଆ ନା ଗୋ। ଆଗୋ ଏମନ୍ତ ସମୟ ଆସିଲେ ମୋର୍ ପୁର, ହେମନ୍ତ ସମୟ ଆସିଲେ ମୋର୍ ପୁର, ତାର୍ ତ ଗଲେ ଦେବି ଚିକମାଲା। ବଢ଼ିଆ ବା। ହେ ତାର୍ ତ ଗଲେ ଦେବି ଚିକମାଲା। ଦୂତୀ କହେବ, ବାବୁକେ କହେବ, ସେ ସୁନାକେ କହେବ। ସେ ଯେବେ ରସିଆ ପିଲା। ଏ ଶୁନିଲ, ସେ ବାବୁ ଏ କାମ ଜାଣିଛ ସଜନୀ? କାଁ ବୋଲି କହିମି? ଆଗ ନଥିବଟି ସୂର୍ଯ୍ୟ ଚନ୍ଦ୍ର ଲୋ ସଜନୀ, ନଥିବଟି ପକ୍ଷୀ ରାୟ। ହେ ନଥିବ ଜନ୍ମ ମରଣ ଲୋ ସଜନୀ, ନ ବହୁଥିବ ପବନ। ଏମନ୍ତ ସମୟ ଆସିଲେ ମୋର୍ ପୁର, ଏମନ୍ତ ସମୟ ଗା ଆସିଲେ ମୋର୍ ପୁର, ହେ ମୋର୍ ତ ପଲଙ୍କେ କରିବେ ଖେଲା। ଦୂତୀ କହେବ, ବାବୁକେ କହେବ, ସେ ସୁନାକେ କହେବ, ସେ ଯେବେ ରସିଆ ପିଲା। ସଜନୀ, ତାହେଲେ ତମେ ଯଅ, ଯଅ। ବାବୁକେ କହିଦେବ, ବାବୁ ନିଜେ ଆସବେ ଲୋ। ତୁମେ ନାଇଁ ଯଅ। ନାଇଁ ରେ ସଜନୀ, ନାଇଁ। ସତ ନାଇଁ ଯଅ? ସତୀ। ଆଗୋ ଦୂତୀ କା ବୋଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। ଶୁନ ତଲେ ଶୁନ। ତମେ ଭେଲି ଜାନଲ ଯେ ଛୁଚା ମୁନା ଧରି କରି ହଲେଇ ହଲେଇ ଆସଲ। ହେଲେ ତମର ବି ତ ଛୁଆ ପୁତା ଦୁଇଟା ଅଛନ୍ ଗା। ହଁ। ଯାହା ବି ହଉ ଦେଖ, ଆଜି ଆମର ଇନ ବାବାଙ୍କର ପୂଜା କରା ହେଇଛି। କିଛି କିଛି ପ୍ରସାଦ ଯୁଡ଼େ ନେଇକରି ଯାଅ। ବସ, ଏନ୍ ଦେମୁ। ନାଇଁ, ନାଇଁ, ଠିଆ ଉଠ, ଠିଆ ଉଠ, କମି, ଠିଆ ଉଠ। ହେଟା ପହେଲା ଆଘ ଆନ ଆର୍ ତାପରେ ବସାବ। ନା, ଯେ ଶୁନ ତ, ହଁ, ମୁଇଁ ଇନ ଆଘ ବସନ୍। ଇନକେ ଆସ, ହେତରା କାହିଁ ଅଛ? ଇନ ରହ। ଏନେ ବସ। ରହ। ମୁଇଁ ନାଇଁ ଯିମି। ହଁ, ଯା, ନାଇଁ, ତୁମେ ଯ, ତାଇଁ ଯ, ମୁଇଁ ବସୁଛେ। ନନୀ ର, ଏ, ଦେଖି ଆସ। ଏ ସଜନୀ, ଆଗ କପଟ କରି ମତେ। ଆର୍ କପଟା ପିନ୍ଧାଇ ତତେ। ହେନ୍ତା ଭାବଲ କେ? ହଁ। ହେ କପଟ କରି ମତେ। ତୁତି ନେବୁ ଭୁଲାଇ ରେ, ନେବୁ ଭୁଲାଇ। ତୁତି ନେବୁ ଭୁଲାଇ ଲୋ, ନେବୁ ଭୁଲାଇ। ଆରେ କପଟ କରି ମତେ। ଏ ନୁନି, ଆଗ କପଟରେ ଦିନେ ସେ ଦଶାନନ। କିଏ ମାନେ ମରିଗଲି ଗୋ ମା। ହେ ଯୋଗୀ ଭେଷ ହୋଇଲା ବୁଣ ଆଲୋ ଦୂତୀକେ ଶୁଣ। ହେ ଗୋଡ଼ ସିଓର କିରା ବା ମିତା ମା। ଆଗ ସୀତା ଟାଣି ନେଲା ରଥ ପରକେ। ହେ ଗୋଡ଼ ସିଓର କିରା ବା। ମିତା ମାସା ଲୋକେ ପିଟୁଛୁ ଯେ। ହେଥିର୍ ଲାଗି ତ ରୋଦି ହେଇକି ରହେଲୁ ନ ରେ, କିଏ ନାଇଁ ନେବାର୍ ତ। ଆଗ ସୀତା ଟାଣି ନେଲା ରଥ ପରକେ, ସୀତା ଟାଣି ନେଲା ରଥ ପରକେ ଲୋ, ଆଇ କପଟ କରି ମତେ। ନୁନି, ଆର୍ ଦିନେ କାଣା ହେଲା ଜାନିଛ? ଆଗ ମାମୁ ଗୋ, ଆଗ କପଟରେ ଦିନେ ପୁତନା ନାରୀ। ହେ ସ୍ତନେ ବିଷ ଥିଲାଟି ଭରିଲୋ, ଦୂତୀ ଚତୁରୀ ଯା ଜାନ ଫେରି। ମୁଇଁ ଆର୍ ନାଇଁ ବଦରେ ମା। କପଟିଆ ହରି ମୋର କପଟେ ମାଇଲେ। ତତେ ଠିକ୍ ହେଇଛେ। ହେ କପଟିଆ ହରି ଗା କପଟେ ମାଇଲେ। ଆର୍ କିଏ ନାଇଁ ଚିହ୍ନି ସୁରୁପିଲାକେ ଲୋ। କପଟ କରି ମତେ। ଆଗୋ। ଆଗୋ, ମୋର୍ ଗାଡ଼ି କେନ୍ତା ଦିଶେ? ତୋର ଟ୍ରେନିଂ ଠିକ୍ ଚଲୁଛେ ରେ ମା। ବନେ କରି ନାଇଁ ହଲା ଇଆଡୁ ସିଆଡୁ ବଲ ତ ଆକ୍ସିଡେଣ୍ଟ ହେଇଯିବା। ଆଗୋ, ଆଗୋ। ହେଁ? ମୋର୍ ଛୁଆ ମାନଙ୍କର ନିଶ୍ୱାସ ପୁରା ରେ ଭାଇ ଖେଇ ତୋଣେ ରାଣୀ। ପିଟ, ପିଟ, ମନା ନାଇଁ ହେଲେ ଦୂତୀ। ହେ ଦୂତୀ ନେବୁ ଭୁଲାଇ ରେ, ନେବୁ ଭୁଲାଇ। ଦୂତୀ ନେବୁ ଭୁଲାଇ ରେ, ନେବୁ ଭୁଲାଇ। କପଟ କରି ମତେ। ନନି, ଆର୍ ଦିନେ କାଣା ହେଲା ଜାନିଛ? ଆଗ କପଟରେ ଦିନେ ଶକୁନି ମାତୁଲା ଖେଲାଇଥିଲା ସେଇ ପଶା ଖେଲ ଦୂତୀ ଭାଙ୍ଗିବ ଗେଲ। ହେନ୍ତା କରି ଦିଅ, ହେନ୍ତା। ହେ କପଟରେ ସେବୁ ପକାଇଣ ପଶା, ହେ କପଟରେ ସେବୁଗା ପକାଇଣ ପଶା। ଏ ଭାଇ। ହରାଇ ଦେଲା ପାଣ୍ଡବ କୁଲକେ ଲୋ, କପଟ କରି ମତେ। ଏ ନନି, ଏ ଥେଇ ଦିନ ମରି ମୁରା ଯିବା ରେ, ପଲେଇ ଆସ। ଏ ଦେଖ ତ। ମୋର୍ ଛୁଆମାନଙ୍କର ନିଶ୍ୱାସ ପଡ଼ବା ରେ ଭାଇ, ଛୁଆମାନଙ୍କର ନିଶ୍ୱାସ ପଡ଼ବା। ଏ ଆସ, ପଲେଇ ଆସ, ପଲେଇ ଆସ। ସଖା, ତାହେଲେ ତୁମେ କେତେବେଲୁ ଆସଲନ? ଆରୁ ଦୂତୀ ଆର୍ ମୋର୍ ମାଇ ସେ କେନ ଅଛନ୍? ଆରେ ଦୂତୀ ଆର୍ ସାଙ୍ଗେ ମୁଇଁ ବି ତୋର୍ ମାଇ ଘରକେ ଯାଇଥିଲି। ହଁ। ନୂଆ କୁନୁଆ ବଇଲେ ଆର୍ ମତେ ବହୁତ ଚର୍ଚ୍ଚା ବାର୍ଚ୍ଚା କଲେ। ନାଇଁ, ହେଟା ମୁଇଁ ଜାନୁଛେଁ। ଖାଇବା ପିଇବାକେ ଚୋସ୍ ଦେଲେ ବଲ ତ। ହଁ, ହଁ। ହେଁ? ହଁ। ମତେ ଟିକେ ଖଟିଆଟେ ପାଇଦେଲେ ମୁଇଁ ଟିକେ ରେଷ୍ଟ ନେଲି ବଲ ତ। ହଁ। ଇଟା ପୁରାତନିଆ ମକରକେ ମକର ଭେଟ ଘାଟ ପଡ଼ି ଯାଇଛନ୍। ହଁ। ସେ ନୋ ସାର୍ଟ, ନୋ ପ୍ୟାଣ୍ଟ ବେଲର ମକରକେ। ହଁ, ଏସାନ ବେଲର ବଲ। ଆଲା କଥାବାର୍ତ୍ତା ଆରମ୍ଭ ହେଲେ ତାଙ୍କର ଟୁପୁର ଭୁସୁର କଥା ଚଲେ। ହଁ, ହଁ। କିଏ ଯାଇଛେ କି ନାଇଁ ଯାଇଛେ, ମାର କେଜି ଚାର ନା ନା ହେଇଗଲା। କାଁ ହେଲା? ମୁଇଁ କେଜି 10 ଧରିକିରି ହୁସିଆର ଲୋକ ଉଡ଼ାନ ଦୂତୀ ବସ୍ତା ବାଟେ ତୋର ଲାଗି ଆନୁଛେ। ଦେଖ, ଗୁଟେ କଥା, ଚାଲ ଟିକେ ଦେଖି ଯିମା ଦୂତୀ ବୁଢ଼ା ବୁଢ଼ୀ ଲୋକେ। ଖାଲି ମୋର୍ ସାଙ୍ଗେ ଯାଇ ଦେଖ କେନ୍ତା ବ୍ୟବହାର ଦେବେ ମୋର୍ ମାଇ ଘରେ ଦେଖବୁ। ଆଚ୍ଛା, ଆଗେ ଆଗେ ଚାଲ। ବୁଢ଼ା ମାନେ କାଁ ବସନ୍ ଜାନିଛୁ? ଆରେ ବୁଢ଼ା ମାନେ କହେସନ୍ ବାଟେ ଘାଟେ ନାଲ ନଲିଆ ଥି ନଙ୍ଗଲା ଦେବତା ବାହାରସନ୍। କାଣା? ନଙ୍ଗଲା ଦେବତା। ଏ ଭଗବାନ, ନଙ୍ଗଲା ଦେବତା କି ମଙ୍ଗଳା ଦେବତା? ଭଙ୍ଗ ହେଇ ପଡ଼ିଛେ ରେ ବୁଆ ବାଟେ। କିଏ? ଦେବତା ହେବ। ଇଟା କାଣା ବାସନା ହଉଛି? କାଣା ମରିଥିବା, ପଲାବା ଚଲ। ନାଇଁ, ମତେ ଭଲ୍ ନାଇଁ ଲାଗେ, ତା ବାସନାକେ ମତେ ଭଲ୍ ନାଇଁ ଲାଗେ। ଟିକେ ଚେକ୍ କରମି କା ବୋଲଛେ। ଦେଖ ତ ଡୁଙ୍ଗି ଦେଖ। ଯିବୁ ବୋଲେ ଜଲଦି ଦେଖ, ରହି ନାଇଁ ହେବା। ବାବୁ। ହଁ। ଆମର ଦୂତୀ। କିଏ? ଦୂତୀ, ଦୂତୀ। ତ ଗୁଟେ କଥା କହ ସଜନୀ, ବାବୁ ଘରେ ଆସିଲେ ନ, ତମେ ପରେ ଉଠ। ସଜନୀ, ବାବୁ ଗଲେ ନ ଉଠ। ଭାଇ, ବାବୁ ଗଲେ ନ ଉଠ ବୋଲବୁ। ମୁଁ ଗୁଟେ ଗୁଟେ କହି ତ ଗୁଟେ ଗୁଟେ କହ। ସ, ଜ, ନହର୍ସେଇ ନି, ବାବୁ ଆସିଲେ ନ ଉଠ ବଲ। ବଲ ନାଇଁ, ବଲକେ କାଟିଦେବୁ। ସଜନୀ, ବାବୁ ଆଇଲେ ନ ଉଠ। ତ ଗୁଟେ କଥା କର, ଧର୍ମାଚା। ଆରେ ପଠେଇଥିଲା ଆମେ ବିପଦ ହେଇଯିବା। ହଁ, ହମ୍ ଡି, ଡି, ଡି। ଦେଖ, ଦେଖ। ନାଇଁ ପକାବ। ମୁଇଁ ବାର ବଲି ବାର କାଇଲି କେ ବାବୁ ଗୋ। ପାଲି ପଡ଼ା, ଚାର ପାଞ୍ଚଟା ପଡ଼ା ଅଛେ, ରାଗେ ରାଗେ। ମନ ମାରି ଯାଉଛେ ରଜା ଗୋ। ଦୂତୀ। ମୁଇଁ ମାର ବଲି ମାର ଖାଲି କେ ବାବୁ ଗୋ। ଭାଇ, କାଁ ହେଲା ଯେ? ଓ ସଖା। ତେର ତୋର କାଣା ହେଲା, କାଣା ନି କହେତେ ଦୁଃଖର ସୁଖର। ଦୂତୀ କେନ୍ କେ ଧାନ କାଟି ଗଲା, କେନ୍ ଦା ବଜେ ହେଲା, ରାମ କରୁଛି। ଭାଇ, କାଁ ହେଲା ଯେ? ତୁମର ମାଇ ଘରେ ନା ମାର ବଲି ମାର ଦେଇଛ କାકો ପିଲା ଦେଖ ତୋରା ମୋର ମତ। ତୋତେ ଠିକ୍ ହେଇଛେ ସଖା। ମକର ଘରକେ ଯିବାର ଶୁଖୁଆ ଚୁରା ନାଇଁ ପିଟବେ। ଗାଁ ତୁଇ ତ ତାଙ୍କର ଦେବତା ଗୁଡ଼ିକେ ଚୁରେଇ ଆନଲୁ ଯେ ପଳେଇ ଆଇଲୁ ଯେ ମତେ ପିଟିକି। କାଣା ଚୁରେଇ ଆନଲେ? ତାଙ୍କର ହଗରୁ ଗୋଡ଼ୁକେ ବେଟିକିରି ପଳେଇ ଆଇଛ। ହେନ୍ତା କରବ ବୋଲେ ହେଟା ଭଲ୍ କଥାବାର୍ତ୍ତା। ଭଲ୍ କଥା କଲେ କ୍ୟା ଗୋ? ଯେ ଦୂତୀ, ଦେଖ, ହେତିର୍ ଲାଗି ଦୁଃଖ ମନା ନି ହୁଅ। ଯେହେତୁ ମୁଇଁ ତମକେ ପଠେଇଥିଲି, ହଁ। ମୋର୍ ପଠାବାରୁ ତୁମେ ଯାଇଥିଲ। ହଁ। ମୋର୍ ମାଇ ଘରେ ତମକେ ପିଟିଲେ, ମାଇଲେ, ଯାହା ବି କଲେ, ଭାବି ନିଅ ତମକେ ନି ପିଟି, ସବୁ ମତେ ପିଟିଛନ୍, ହେଲା? ଏ ମା, ତମକେ ପିଟିଲେ, ଇଦି ଯେ ଉର୍ଗା ପୁରା ତମକେ ଲାଗୁଛେ କେନା, ମତେ ମନ୍ ନା ଜାନୁଛେ କେନ୍ତା ଲାଗୁଛେ ଯେ। ନାଇଁ, ନାଇଁ, ପିଟବାଟା ତମକେ ପିଟିଛନ୍। ହଁ। ହେଲେ ସଖା, ବାଧା ମତେ ହଉଛି। ହଁ, ହଁ। ଆଗୋ ବାବୁ, ଦୂତୀ ବୋଲେ ତୁମର ବଚନେ ଗଲି, ଅନେକ ପ୍ରକାର ତାକୁ କହିଲି। ହଁ, ହଁ, ସେମାନେ କାଁ ବୋଇଲେ? ସେ ବୋଇଲେ ମୋର ଭଣଜା, ମୁଁ ବୋଇଲି ବସୁଦେବ ତନୁରାଜେ, ଭାଇ କେହି କହି ରହିଲା ମୌନେ। ନିରାଶ ହୋଇଲି ତୁମକୁ କହିଲି, ନିରାଶ ହୋଇଲି ଗୋ ତୁମକୁ କହିଲି, ବାପ ଧନ ନୀଳମଣି ଗୋ, ଯାଉଛି ମୋର ସଦନ। ଆଗୋ ବାବୁ, ହଁ। ସେଟା। କାଏଁଟା? ସେଟା। ସେଟା ବୋଲେ? କାଣା ଦେମି ବୋଲୁଥିଲ ଯେ? ଲାଇନ କ୍ଲିୟର କରି କହ, କାଣା ବୋଲେ, ସେଟା ବୋଲେ। ଏ ମା, କାଣା ଦେମି ବୋଲତ ତୁମେ ଟୁଣେ ଯେ? ହେଟା ହେଇ ନାଇଁ ପାରେ। ଯେ ର ତ, ହେଁ? ଜଣେ ଭୂତି ନି କଲେ କିଏ ଭୂତି ଦେବା? ନାଇଁ ହେଇପାରେ। ମୁଇଁ ନାଇଁ SP ଚାକିରି କରୁଛେଁ, 6 ମାସ ହେଲାନ ଘରେ ବସିଥିବୁ। ଗଭର୍ଣ୍ଣମେଣ୍ଟ କେଡ଼େ ତାର ସୁଖେ ସୁଖେ ଦରମା ଗଣବା। ନାଇଁ ହୁଏ, ନାଇଁ ହୁଏ। ବେଲେ ମିରା ଘରେ ଯାକି ମାର ଖାଇଛେଁ କେଁ? ଆଗ, ଆଗ, ଆଗ। ଏ ଦେଖ, ସନ୍ତୋଷ। ଆମେ ତ ବରପାଲି ପଡ଼ା ଥି ଆମର ଆଲା ଦୁକାନ ବଜାର ସବୁ ବନ୍ଦ ହେଇଥିଲା। କାଲ ସକାଲୁ ମୁଇଁ ଘିନି କରି ବାବୁର ହାତେ ସବୁ ପଠେଇଦେମି, ହେଲା? ବାବୁର ହାତେ ପଠେଇଦେବ। ମୋର୍ ଛୁଆ ପିଲା ହେଲେ ଖାଇବେ, ଦିଅ। ହେନ୍ତା ବୋଲ ତ ବୋଲେ ନି ହେତା, ସଖା ହୋ। ଆଗ ଗୋଲ ଗୋଲଟା ଦିଅ। ଏ ଲମ୍ ଲମ୍ଟା ନାଇଁ ମା, ଗୋଲ ଗୋଲଟା ଦିଅ। ହଁ, ହେନ୍ତାଟା ଦିଅ। ହଁ। ହେଲେ ଗୁଟେ କଥା, ମୋର ଆକ୍ଟ ଦେଇଥିବ। ହଁ। ଆରେ ଏନ୍ତା ଡାକୁଥିଲା ବେଲେ ବେଲେ ଆସୁ। ହଁ, ହଁ।